ଉପକରଣ ଆଉ ବିନା ଶୁଳ୍କରେ ଖାଇବା ପିଇବାର ବ୍ୟବସ୍ଥା ମଧ୍ୟ କରାଯାଏ। ଆଉ ପରିବେଶ ବହୁତ ସୁନ୍ଦର ଅଛେ ଏଠି। ଆପଣ ଆସିକରି ରହିଲେ ବି କିଛି ଅସୁବିଧା ନାହିଁ ରହିବା ପାଇଁ। ଏ ଜାଗାରେ ଅତିଥି ଭବନ ବି ଅଛେ। ବହୁତ କମ୍ ଦରରେ ଆପଣମାନେ ରହିପାରିବେ। ସବୁ ପ୍ରକାର ଆନୁଷଙ୍ଗିକ ସୁବିଧା ସୁଯୋଗ ଅଛି। ଖାଇବା ପାଇଁ ମଧ୍ୟ ଆପଣମାନଙ୍କର ହୋଟେଲର ବ୍ୟବସ୍ଥା ବି ଅଛି। ଆଉ ମନ୍ଦିରରେ ଯଦି ଭୋଗ ଖାଇବେ ବେଲେ ବି ସେଟା ସୁଲଭ ମୂଲ୍ୟରେ ଆପଣମାନେ ଖାଇପାରିବେ। ଆସନ୍ତୁ ଦେଖବା, ମନ୍ଦିର ଭିତରକୁ ଯିବା। ଆମର ଯୁଗଳ ମୂର୍ତ୍ତି ରାଧାକୃଷ୍ଣ ମନ୍ଦିର। ଏଠି ଆପଣମାନେ ଦେଖିପାରୁଥିବେ ଯେ ଆମର ରାଧାକୃଷ୍ଣ ମନ୍ଦିରରେ ଆମର ରାଧାକୃଷ୍ଣ ମନ୍ଦିର ଯୁଗଳ ମୂର୍ତ୍ତି ଅଛନ୍ ଆଉ ସେମାନେ ପ୍ରତିଦିନ ପୂଜା ପାଉଛନ୍। ଆଉ ପାତାଳଗଙ୍ଗା ଗୋଟେ ଏମିତି ଗୋଟେ ଜାଗା ଯାହାକି ଓଡ଼ିଶା ବାହାରେ ମଧ୍ୟ ଆମର ଆଉଛନ୍। ଛତିଶଗଡ଼, ଓଡ଼ିଶା ଭିତରର ବିଭିନ୍ନ ଜିଲ୍ଲା, ପ୍ରାନ୍ତର ଲୋକମାନେ ଆସୁଛନ୍। ଆଉ ପ୍ରତିଦିନ ଏ ଜାଗାରେ ବହୁତ ଭିଡ଼ ପରିଲକ୍ଷିତ ହଉଛେ। ଆଉ ଏ ଜାଗାରେ ଆମର ପୂଜକ ମହାଶୟ ବି ଅଛନ୍, ଆମେ ନେମା ତାଙ୍କର ପ୍ରତିକ୍ରିୟା ଟିକେ मंदिर के बारे में। मंदिर, राधे राधे जी। और मंदिर क्या है कि भगवान का बहुत सुंदर मंदिर और भगवान का यहाँ कोई जो भी आता है, सच्चे मन से पूजा पाठ करे, उसका मनोकामना पूर्ण होता है। और यहाँ का दिनचर्या, सुबह है, भगवान का अभिषेक होता है, राधा कृष्ण भगवान का अभिषेक करने के बाद में, उसके बाद भगवान का आरती वगैरह हुआ, उसके बाद भोग लगता है भगवान का। और भगत लोग आते हैं, दर्शन करते हैं, उनका मनोकामना पूर्ण होता है। तो ये तो मंदिर में बहुत श्रद्धालु भक्त आते हैं, तो यहाँ का मुख्य पर्व क्या है? मुख्य पर्व अभी होगा ये, वो क्या बोलते हैं? वो बैसाख। हाँ, बैसाख। बैसाख पूर्णिमा जो बैसाख पूर्णिमा। बैसाख। वही यहाँ का मुख्य पर्व है। हाँ। धन्यवाद। वैसे शिवरात्रि पे भी काफी अच्छा रहता है। ବୈଶାଖ ପୂର୍ଣ୍ଣିମା। बहुत अच्छा। ମୁଖ୍ୟ ଆର୍ ପ୍ରତିଷ୍ଠା ଦିବସ ଆମର ମନ୍ଦିରର। ତାରପରେ ପ୍ରତିଷ୍ଠା ଦିବସ, ପହିଲ ସୃଷ୍ଟି ଏ ଆମର 2002ରେ ମନ୍ଦିର ଉଦ୍ଘାଟନ ଯୋଗ ଦିଆହେଲା। 2012ରେ ମନ୍ଦିର ପ୍ରତିଷ୍ଠା ହେଲା। ସେ ଦିନୁ ଆମର ଏନେ ଯେତେ ଲୋକ ଆସନ୍, ଯାତ୍ରୀ ଲୋକ ଯେତେ ଲୋକ ଆସନ୍, ଆମେ ଏକ ଦିନ ଯଜ୍ଞ ହଉଛେ ବୈଶାଖ ପୂର୍ଣ୍ଣିରେ, ଆର୍ ସମସ୍ତଙ୍କେ ଭୋଜନ ଦିଆ ହଉଛେ, ଯେତେ ଲୋକ ଆସନ୍। ତାରପରେ ଏବେ ଯେନ୍ ଆପଣ ଆସିଛନ୍, ଭୋଗ ହେଲା ଟାଇମ୍ରେ ଗୋଟେ ଦୁଇ ଲୋକ ତ ଚଲିଯିବା, ଯଦି 5-10 ଜଣ ଖାଏମୁ ବେଲେ ଟିକେ କହିକରି ଆମର 10 ଲୋକ କି ପାଞ୍ଚ ଲୋକ ଖାଏମୁ, କିଛି ଗୋଟେ ନିଅ ବେଲେ ବି ସବୁଦିନ ଏକା ଭୋଗ ହଉଛେ ଆର୍ ଅସୁବିଧା ହେଇନି। ରହବା ଲାଗି ଜାଗା ଅଛି, ଶୋଇବା ଲାଗି ଜାଗା ଅଛି, ପ୍ରତ୍ୟେକ ଜିନିଷ ଆମର ପାଇଖାନା ଅଛି, ତାରପରେ ବାଥରୁମ୍ ଅଛି, ଇ ସବୁ ଶୋଇବା ଲାଗି ଜାଗା ଅଛି, ସବୁ ପ୍ରକାର ଅସୁବିଧା କିଛି ନାଇଁ, ପାଣିର ବି ଅସୁବିଧା ନାଇଁ। ତ ଏତ୍କି ଯେନ୍ ଆପଣ ଯେନ୍ ସୁବିଧା କଥା ଯେନ୍ କହିଲେ, ହଁ। ତ ଇତାର ଆଗରୁ ମାନେ ସରକାରଙ୍କ ଠାରୁ ଆପଣଙ୍କର କିଛି ଅନୁଦାନ ମିଳିଛେ କି ନାଇଁ? ମିଲିଛେ। ଦେଖନ୍, ପହିଲ ଆମର୍ ଯାଦବ ସମାଜ ଗୌଡ଼ ଲୋକ ପହିଲ ଟଙ୍କା ଅଟେ କଲୁ ମୁଡ଼ ପିଛା, ତାରପରେ 2 ଟଙ୍କା କଲୁ, ତାରପରେ 10 ଟଙ୍କା କଲୁ ମୁଡ଼ ପିଛା। ଆମର ଗୋଟେ ବ୍ଲକ, ତାରପରେ ନୂଆପଡ଼ା ଜିଲ୍ଲା କିଛି ଦେଲେ, ଆର୍ ଗୋଟେ ବ୍ଲକ ଆମର ବୋଡ଼େନ ବ୍ଲକ ପହିଲ ସୃଷ୍ଟି କଲୁ। ସୃଷ୍ଟି କଲା ପରେ ତାର ମାନେ ଲମ୍ବୁଧର ନିଆଲ ଆମର ଚେୟାରମ୍ୟାନ୍ ଥିଲେ, ସେ ପହିଲ ଦେଲେ ଟଙ୍କା 1.5 ଲାଖ। ତାରପରେ ଆମର ହିତେଶ ଲଗର୍ତ୍ତି ସେ ଦେଲେ, ତାରପରେ ଆମର ଇ ଭକ୍ତ ଚରଣ ଦାସ ବି ଦେଲା, ଆମର ପ୍ରତ୍ୟେକ ଏମଏଲଏ ମାନେ ବି ଦେଇଛନ୍। ତ ନିୟମିତ ଯେନ୍ ମନ୍ଦିର ପରିଚାଳନା ଯେନ୍ କରାଯାଉଛି, ହଁ। ତ ସେଥିପାଇଁ ସରକାରଙ୍କର କିଛି ସହଯୋଗ ରାଶି ଆପଣ ପାଉଛନ୍ କି? ସହଯୋଗ ବୋଲି ଘର ଦ୍ୱାର ଲାଗି ସହଯୋଗ ଦଉଛେ ନା ସରକାର। ସେଟା ଖାଲି ଏଇ ମନ୍ଦିର ଇଏ ପାଇଁ କିଛି ନାଇଁ? ନାଇଁ ଦେବା। ଖାଲି ଘର ଦ୍ୱାର, ଏ ଯାତ୍ରୀ ନିବାସ, ହଁ। ଆଉ ଇଟା ପାଇଁ। ହଏ। ଆଚ୍ଛା, ଇ ଜାଗାକେ ଆସବା ପାଇଁ ଆର୍ କାଣା ମାନେ ଅସୁବିଧା ହଉଛେ ଯେ ଲୋକ୍ ଟିକେ କମ୍ ଆସୁଛନ୍? ବେଲେ ଇ ଜାଗା ପହିଲେକା ଜଙ୍ଗଲ ଥିଲା। ରାସ୍ତାଘାଟ ବି ଆମର୍ ମନ୍ଦିର ବନାଲା ବେଲେ ବି ବହୁତ ନାଇଁ ଥି। ଲୋକ୍ ସମାଗମ ଇ ପାଖେ ନାଇଁ ନା। ଇ ଇନ୍ତି ମନ୍ଦିର ଆରୁ ଇନ୍ତି ଯାତ୍ରୀ ହେତା। ଆମର୍ ପାତରମଙ୍ଗଳା ଯେତେବେଲେ ରାମ ଲକ୍ଷ୍ମଣ ସୀତା, ରାମକେ ଲକ୍ଷ୍ମଣ ଅର୍ଡର ଦେଲେ, ସୀତା ମାତାକେ ଶୋଷ କଲାକେ, ତୁର୍ସା ଲାଗଲାକେ ଗୋଟେ ତୀର୍ ମାରିଦେଲେ। ତୀର୍ ମାରିଦେଲାକେ ସେଥିରେ ପାଣି ବାହାରଲା। ପାଣି ବାହାରଲାକେ ସେଟା ପାତର ଗଙ୍ଗା ନାଁ ହେଲା। ସେ ଛୁନ୍ନୁ ଉତ୍ପତ୍ତି ହେଇକରି ଗୋଟେ ଜଙ୍ଗଲ ନେ ଲୋକ୍ ସମାଗମ ନାଇଁ ନା ଇ ପାଖେ, ହେଥିର୍ ଲାଗି ଟିକେ ପାତଲ ହେଇଯାଇଛେ। କାହିଁର୍ କାହିଁର୍ ଲୋକ୍ କହୁଛନ୍ ନା, ଯାତ୍ରୀ ଦିନେ କି ଅନ୍ୟ ଦିନେ କି ଏମିତି ଦିନେ, ଏବେ ତ ଯାହା କିଛି ବି ଆସୁଛନ୍, ଆଗେ ବିଲକୁଲ ନାଇଁ ଥି ନା। ତ ଆପଣମାନେ ଶୁଣୁଥିଲେ, ହଁ। ଆମର ବୟୋଜ୍ୟେଷ୍ଠ, ଆମର ଭକ୍ତ ଜଣେ କହୁଥିଲେ କି ଏଠି ଯେତେବେଲେ, ଏଇଟା ରାମାୟଣ ଯୁଗର କଥା, ସେ କହୁଥିଲେ କି ଯେତେବେଲେ ସୀତା ମା ବନବାସ, ରାମ ଲକ୍ଷ୍ମଣ ସୀତା ବନବାସ ଯାଇଥିଲେ, ହଁ। ଯେତେବେଲେ ମା ସୀତାଙ୍କୁ ଶୋଷ ଲାଗଲା, ଲକ୍ଷ୍ମଣକେ କହିଲେ, ହଁ। ତ ଲକ୍ଷ୍ମଣ ଗୋଟେ ତୀର ମାରଲେ, ସେ ତୀର ଯାଇକରି ଏହି ପାତାଳ ଗଙ୍ଗାରେ ହିଁ ପଡ଼ଲା। ହଁ। ଆର୍ ପାତାଳ ଗଙ୍ଗାରୁ ପଡ଼ଲା ପରେ ସେନୁ ଗୋଟେ ଜଳ ଉତ୍ସ ବାହାରଲା, ହଁ। ଯାହାକି ଆଜି ତାହାକୁ ପାତାଳ ଗଙ୍ଗା ନାମରେ ନାମିତ କରାଯାଇଛି। ହଁ। ବଢ଼ିଆ।